ເລື່ອງຂໍ້ສອບຖາມ ແລະ ຂໍ້ກັງວົນເພີ່ມເຕີມກ່ຽວກັບສະຫວັດດີພາບຂອງຊ້າງໄທພາຍປະຕູຜາ. ຮຽນເອກອັກຄະລັດຖະທູດສີລັງກາປະຈຳປະເທດໄທ ຕາມທີ່ສະຖານເອກອັກຄະລັດຖະທູດສີລັງກາປະຈຳປະເທດໄທ ໄດ້ອອກຖະແຫຼງການສະແດງຄວາມມຸ່ງໝັ້ນໃນການດູແລສະຫວັດດີພາບຂອງຊ້າງໄທທັງສອງເຊືອກ ແລະ ການເຂົ້າຕວດຢ້ຽມພາຍປະຕູຜາຂອງທ່ານເອກອັກຄະລັດຖະທູດ ນະ ວັດພະຂຽວແກ້ວເມື່ອເລັວໆນີ້ ເຊິ່ງສ້າງຄວາມຮັບຮູ້ເບື້ອງຕົ້ນໃຫ້ແກ່ສາທາລະນະຊົນນັ້ນ, ໃນນາມປະຊາຊົນຊາວໄທທີ່ມີຄວາມຫ່ວງໃຍ ໃຄ່ຂໍຮຽນສອບຖາມຂໍ້ມູນເພີ່ມເຕີມກ່ຽວກັບຄລິບວິດີໂອເຫດການທີ່ພາຍປະຕູຜາຖືກກະທຳຮຸນແຮງ ຊຶ່ງມີການເຜີຍແຜ່ໃນສື່ສັງຄົມອອນລາຍມາໄລຍະໜຶ່ງແລ້ວນັ້ນ ເພື່ອຄວາມໂປ່ງໃສ ແລະ ເພື່ອຄວາມຄາຍກັງວົນຂອງພາກປະຊາຊົນ ໃຄ່ຂໍສອບຖາມຂໍ້ມູນໃນປະເດັນດັ່ງຕໍ່ໄປນີ້. ໜຶ່ງ, ການຕວດສອບຂໍ້ເທັດຈິງ ທາງລັດຖະບານສີລັງກາ ຫຼື ໜ່ວຍງານທີ່ກ່ຽວຂ້ອງ ໄດ້ມີການຕວດສອບທີ່ມາ ແລະ ລາຍລະອຽດຂອງເຫດການໃນຄລິບວິດີໂອດັ່ງກ່າວແລ້ວຫຼືໄມ່ ແລະ ຜົນການຕວດສອບເປັນປະການໃດ? ສອງ, ມາດຕະຖານການປ້ອງກັນ ແລະ ແກ້ໄຂ ຈາກເຫດການທີ່ປາກົດໃນຄລິບ ທາງໜ່ວຍງານທີ່ດູແລຊ້າງໄດ້ມີການດຳເນີນການທາງວິໄນ ຫຼື ປັບປຸງມາດຕະຖານການດູແລ ເພື່ອປ້ອງກັນມິໃຫ້ເຫດການໃນລັກສະນະດັ່ງກ່າວເກີດຂຶ້ນອີກໃນອະນາຄົດຢ່າງໃດ? ສາມ, ຄວາມຄືບໜ້າໃນການປະສານງານ ເນື່ອງຈາກເຫດການໃນຄລິບວິດີໂອດັ່ງກ່າວ ສ້າງຄວາມສະເທືອນໃຈຕໍ່ປະຊາຊົນຊາວໄທຢ່າງມາກ ຈຶ່ງໃຄ່ຂໍຊາບວ່າໃນຮອບປີທີ່ຜ່ານມາ ມີຄວາມຄືບໜ້າໃນການສື່ສານຂໍ້ເທັດຈິງໃນສ່ວນນີ້ລະຫວ່າງໜ່ວຍງານທີ່ກ່ຽວຂ້ອງຂອງທັງສອງປະເທດຢ່າງໃດບ້າງ? ປະຊາຊົນຊາວໄທຫວັງເປັນຢ່າງຍິ່ງວ່າ ການດຳເນີນງານຮ່ວມກັນລະຫວ່າງໄທ ແລະ ສີລັງກາ ພາຍໃຕ້ສະປິລິດແຫ່ງມິດຕະພາບ ຈະນຳໄປສູ່ການດູແລສະຫວັດດີພາບຂອງຊ້າງ ອັນເປັນສັນຍະລັກສຳຄັນຂອງທັງສອງປະເທດຢ່າງດີທີ່ສຸດ ແລະ ຫວັງວ່າຈະໄດ້ຮັບຂໍ້ມູນເພີ່ມເຕີມ ເພື່ອສ້າງຄວາມເຂົ້າໃຈທີ່ຖືກຕ້ອງຕົງກັນສືບໄປ. ຂໍສະແດງຄວາມນັບຖືຢ່າງສູງ.